ཇུ་ལེ། ཏེ་ནེ་ང་ཏང་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་ང་ཏང་ལ་དྭགས་སི་ལོ་གསར་ཏེ་ནེ་མདུན་བསུས་སེ་ཏེ་ནེ་ཚང་མ་བཀྲ་ཤིས་བདེ་ལེགས། ཏེ་ནེ་ང་ཏང་སྟག་ལོ་ངན་པ་སྐྱལ་ལེ། ཏེ་ནེ་ང་ཏང་ཡོས་ལོ་བཟང་པོ་མདུན་ལ་བསུས་སེ་ཏེ་ནེ་ཚང་མ་ལོ་གསར་ལ་ཞལ་སྐྱིད་བཀྲ་ཤིས་བདེ་ལེགས་བུམ་པ་རི། ཏེ་ནེ་ང་ཏང་ལ་དྭགས་སི་ཡུལ་གང་པོའི་ནང་ཧ་ལ་ལེ་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་ང་ཏང་ཨི་ལོ་གསར་པོ་ཏེ་ནེ་སྔོན་སྔན་མ་ན་རྩིན་ཡོང་ལུགས་སྲོལ་པོ་ཡོད་དེ་ནོག། རྩིན་ཡོང་ཅེས་སི་སྐྱོད་པ་སང་ཏེ་ནེ་ང་ཏང་ཕྱི་ནང་ཚང་མ་ཅོ་ནོ་ཚང་མ་ཏེ་ནེ་མཐུན་འབྲེལ་ལི་ནང་ཏེ་ཚང་མ་ཡང་ཐང་ཅིག་ཏེ་ནེ་ངའི་ཕྱོགས་ན་ང་ཀར་གིལ་ནང་ཚོགས་སི་དབུ་སྐྱོང་ཀརྨ་དགྲ་འདུལ་ལི་ཕྱོགས་ན་ཚང་མ་ལ་བུམ་པ་རི་བཀྲ་ཤིས་བདེ་ལེགས་ལོ་ས་མ་ཐུགས་རྗེ་ཆེ་ཇུ་ལེ། སྐྱོད་པ་སང་ཏེ་ནེ་ལོ་གསར་ང་ཏང་རྒར་རྒར་སྐྱིད་སྐྱིད་ན་མཉམ་པོ་ལོ་གཞུང་རྩིན་ཡོང་ནོག། ཨིན་ནང་ཏེ་ནེ་ད་ལོ་ཁྱེར་ན་ང་ཏང་ཙ་ཞིག་ཏེ་ནེ་ང་ཏང་ཏེ་ནེ་ང་ཏང་དགའ་ལྡན་ཁྲི་ཟུར་རིན་པོ་ཆེ་དགོངས་པ་རྫོགས་ཤེས་པོ་བྱས་ཏེ་ཏེ་ནེ་རྒྱ་རྒྱ་ཆེ་ཆེ་མ་མཛད་པ་ལ་ཏེ་ནེ་ང་ཏང་སྔན་མའི་ལམ་ལུགས་སྲོལ་ཡིན་མེན་ནེ་རྩི་ཅེས་མན་ཁན་པོ་ཏེ་ནེ་ང་ཏང་མེན་ཨོ་ཕིས་ན་ཏེ་ནེ་ང་ཏང་ཙ་ཡིག་བཀའ་ཁྱབ་ཡོད་དེ་ནོག། ཏེ་ཅང་ཡོད་ཅ་གཟིགས་ཏེ་ནོག། ཁོང་ཏེ་ནེ་པྲེས་ཀོན་ཕ་རེནས་བརྒྱུད་དེ་ང་ཏང་ཏེ་ནེ་གཞོན་ནུ་ཚོགས་པའི་ཞུ་ལོན་ཅིག་ཡོད་དེ་ནོག། ཏེ་ན་ནང་བཞིན་པོ་ཏེ་ནེ་ང་ཏང་སང་ཏེ་ནེ་ཀར་གིལ་ནང་ཚོགས་སི་ཙམ་ཅིག་འདི་ན་བཞུགས་སེ་ཡོད་ཁན་ཚང་མ་ཏེ་ནེ་ང་ཏང་ཉེ་ཞ་རང་རང་རང་ཡུལ་ལ་ཏེ་ནེ་སྔན་མའི་འདི་ང་ཏང་ཐུར་ཕྱོགས་ལ་མ་ཏེ་ནེ་ང་ཏང་སྔན་མའི་ལམ་ལུགས་སྲོལ་ལུན་རྩིན་ཡོང་ཅེས་པོ་ཏེ་ནེ་མ་ན་ད་བར་དུ་མ་ཆད་པ་ཡོད་དེ་ཨིན་ནོག། ང་ཏང་ཕོ་ཁར་ཨིན་འགྲོ་མུལ་བེ་ཨིན་འགྲོ་བོད་ཁར་བོ་ཨིན་འགྲོ་དུ་ཙོགས་ཟེར་ན་མ་ན་ཏེ་ནེ་ང་ཏང་རྒྱ་ཆེན་མོའི་ཐོག་ན་ཏེ་ནེ་ལོ་གསར་ལུན་རྩི་ཅེས་སི་སྐབས་བདེ་མོ་ཡོད་དེ་ཨིན་ནོག། ཏེ་ད་རུང་ཚགས་པ་མ་ཆག་པ་རྩིན་ཡོང་ནི་ནོག། ཏེ་འོན་མ་ན་ཆག་ཅེས་མ་ནོག་ཇུ། ཏེ་ནེ་ང་ཏང་རྒུ་ཏེ་ནེ་མེ་ཐོག་གི་ཅ་རྒུའི་ཞག་པོ་ལ་དེ་ན་ཙོགས་ལ་ང་ཏང་ཚེས་སི་ཞག་འབྲོག་པ་ཏུམ་ཅེས་ཏེ་ཡོང་ནི་ཡོད་དེ་ཨིན་ནོག། དེ་རིང་ཚགས་པ་འགྲུལ་ལེ་ནི་ཡོད་དེ་ནོག། ཏེ་ནེ་སྐྱོད་པ་སང་ཏེ་ནེ་ངས་ཡང་སྐྱར་ཏེ་ནེ་ང་ཀར་གིལ་ནང་ཚོགས་སི་དབུ་སྐྱོང་གཙོས་པའི་ཏེ་ནེ་ང་ཞ་མེམ་བར་ལྷན་རྒྱས་སི་ཕྱོགས་ན་འདི་ཀ་ང་ཏང་ཏེ་ནེ་ང་ཏང་གཞོན་ནུ་ཚོགས་པའི་ཀར་གིལ་ནང་ཚོགས་གཞོན་ནུ་ཚོགས་པའི་དབུ་སྐྱོང་གཡོག་མ་དང་ཏེ་ནེ་ང་ཞའི་ནམ་བར་དར་སྐུ་མདུན་དང་ཏེ་ནེ་ང་ཞའི་ GSM དཀོན་མཆོག་ལེ་དང་ཏེ་ཚང་མའི་ཕྱོགས་ན་ཏེ་ཉེ་ཞ་ཚང་མ་ཏེ་ནེ་ཡང་སྐྱར་ཏེ་ནེ་ཕྱི་ནང་ང་ཅོ་ནོ་ཚང་མ་ཏེ་ནེ་ལོ་གསར་ལ་བཀྲ་ཤིས་བདེ་ལེགས་བུམ་པ་རི། ཏེ་ནེ་དགའ་བའི་རྟེན་འབྲེལ་སྒྲིགས་ཤིག། སྐྱིད་པའི་ཉི་མ་ཤར་ཅིག། ཡང་སྐྱར་ཏེ་ནེ་ང་ཏང་ཚང་མ་ཁྱེད་འདི་ལོ་སོ་མའི་ནང་ཏེ་ནེ་སྐྱིད་པོ་ཡོང་དགའ་མོ་ཡོང་། ཐུགས་རྗེ་ཆེ། ཚང་མ་ལ་ཇུ་ལེ་ཇུ།